ບໍ່ຢາກຟ້ອງໃຜຫຼັງ ບໍ່ຢາກຜ່າຕັດໄຂຫຼັງ ມື້ນີ້ພວກເຮົາມີທາງອອກໃຫ້ ບໍ່ວ່າຈະເປັນໄຂຫຼັງເສື່ອມ, ໄຂຫຼັງອັກເສບ, ໄຂຫຼັງອັ່ງນ້ຳ, ໜຽວໄຂຫຼັງ, ໜຽວຫີນປູນ, ໜຽວຖົງບີ, ໄຂຫຼັງຊຸດໂຊມ, ທີ່ມີອາການເຈັບຫຼັງປວດແອວ, ເມື່ອຍງ່າຍ, ຫາຍໃຈຟືດ, ກິນເຂົ້າບໍ່ແຊບ, ນອນບໍ່ຫຼັບ, ຕົນໂຕຈ່ອຍເຫຼືອງ, ຂາດເລືອດ, ບາງຄົນຈະມີອາການບວມຕົນບວມໂຕ, ແຂ້ງຂາບວມ, ຍ່ຽວເຫຼືອງ, ຍ່ຽວຂຸ່ນ, ຍ່ຽວເປັນຟອດ, ຍ່ຽວເປັນສີແດງເລືອດ. ເຊິ່ງອາການທັງໝົດທີ່ວ່າຂ້າພະເຈົ້າໄດ້ກ່າວມານີ້ ຕົ້ນເຫດຫຼັກໆຈະເກີດຈາກການທຳງານຂອງໄຂຫຼັງຂອງເຮົາມີການທຳງານລົດລົງ, ຈຶ່ງເຮັດໃຫ້ເກີດການສະສົມຈຳພວກສານພິດ, ສານເຄມີ ຫຼືວ່າທາດເບື່ອຕົກຄ້າງໃນໄຂຫຼັງຂອງເຮົາຫຼາຍຂຶ້ນ, ຈະເຮັດໃຫ້ໄຂຫຼັງເສື່ອມ, ໄຂຫຼັງອັ່ງນ້ຳ. ເຊິ່ງອາການເຫຼົ່ານີ້ ຖ້າວ່າທ່ານປ່ອຍໄວ້ດົນໆ ຈະສ່ຽງຕໍ່ການຟອກໄຂຫຼັງ ຫຼືວ່າໄດ້ຜ່າຕັດໝາກໄຂຫຼັງໄດ້ເນາະ. ເຊິ່ງມື້ນີ້ທ່ານຈະບໍ່ຈຳເປັນຕ້ອງໄປຟອກ, ບໍ່ຈຳເປັນຕ້ອງໄປຜ່າຕັດໄຂຫຼັງ. ທ່ານ ເຊິ່ງຈະຜ່ານ ອຢ 100% ຈະເຂົ້າໄປຊ່ວຍໃນເລື່ອງການເພີ່ມການທຳງານຂອງໄຂຫຼັງ, ເພີ່ມຄ່າການທຳງານຂອງໄຂຫຼັງໄດ້ດີຂຶ້ນ, ຈະຊ່ວຍຂັບລ້າງຈຳພວກສານພິດ, ສານຕົກຄ້າງໃນໄຂຫຼັງຂອງທ່ານໄດ້ດີເນາະ ແລະ ກໍຈະຊ່ວຍໃນເລື່ອງການຟື້ນຟູຈຸດເສື່ອມຂອງໝາກໄຂ່ຫຼັງ, ຊ່ວຍຂັບນ້ຳອັ່ງຢູ່ໃນໝາກໄຂ່ຫຼັງ, ຊ່ວຍແກ້ການອັກເສບເນາະ, ຊ່ວຍໃນເລື່ອງການສະຫຼາຍກ້ອນນິ້ວ, ຊ່ວຍລົດອາການບວມຕົ້ນໂຕເນາະ. ອາການຂອງທ່ານຖ້າວ່າໄດ້ກິນແລ້ວ ຈະດີຂຶ້ນພາຍໃນ 3 ຫາ 7 ມື້, ແລ້ວອາການຂອງທ່ານຈະເຊົາເປັນປົກກະຕິພາຍໃນໜຶ່ງຫາສອງຊຸດເທົ່ານັ້ນເນາະ. ຖ້າທ່ານໃດທີ່ວ່າຢາກດີຢາກເຊົາ, ບໍ່ຢາກຟອກໄຂຫຼັງ, ບໍ່ຢາກຜ່າຕັດໝາກໄຂ່ຫຼັງເນາະ, ສາມາດໂທມາປຶກສາຕາມເບີທີ່ໂຊຂຶ້ນຕາມໜ້າຈໍນີ້ເລີຍເນາະ. Thaum kuv pais kuaj koj tsis tau xa tshuaj rau kuv ces hais tias kuv lub raum a xej thiab lub tsev me nyuam a xej thiab ib sab raum muaj pob zeb no, kuv noj tas ces kuv kuj zoo thiab os cov phooj cov ywg sawv daws. Yog leej twg mob raum muaj pob zeb, raum o, raum a xej, raum o, tsev me nyuam a xej tej no los yus ho yuav pais noj na. Nplog los mob tho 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 ces nws ob lub raum yeej ua tsis tau hauj lwm ces peb tawm los mus kho rau Nyab Laj, peb mus kho rau Nyab Laj tau ob zaug nkaus ces Nyab Laj tias nws lub raum ntawm no ib yam tuag lawm, ua tsis tau hauj lwm li lawm. Tiam sis hais rau cov phooj ywg, tau ob taub los rau wb tus me nyuam noj tag ces wb ho rov qab coj wb tus me nyuam mus kuaj ces nais maum lawv yeej hais tias lub raum rov qab zoo, zoo nkauj lawm, ib lub ces nws tseem me ntsis o o ces kom wb rov qab yuav cov tshuaj no rau noj no ces wb thiaj li hais tus kwv kub ntawd hais tias yog ntawd ces kom nws cia li xa tsib taub uas yog ib xuv ntawm no los rau tus me tub ntawd noj ces noj tsis tau tas ces nws twb mus kawm tau ntawd thiab nws rov qab muaj zog thiab nws rov qab ua tau hauj lwm li qub. Kuv mob raum muaj pob zeb, raum a xej, yus noj ub noj no tsis tau, haus dej nyoos los haus tsis tau tawm, ces kuv noj cov tshuaj no tas rau ces kuv zoo lawm os. Nws hais qhia nco qab rau nej. Kuv mob mob, kuv mob tau 10 lub xyoo no los kuv thiaj li pom lawv tso cov tshuaj no, kuv thiaj tuaj mus yuav na, kuv yuav tau cov tshuaj no los rau kuv noj na, noj ces kuv zoo na, kuv zoo.